ଇଟା କାଣା? ଖାଲି ଫ୍ରେମ୍? ଖାଲି ଫ୍ରେମ୍ ଅଛେ ତ? ଇଟା କାଣା ଚିହ୍ନିଛ? କାଣା ଇଟା? ତାସର କାଣା? ହାଁ? ପାନ୍ ମ୍ୟାମ୍। ଠିକ୍ ଅଛେ, ଗୁଟେ ପିଲା ଆସ ତ, ତୁମେ ବଡ଼ଟା ଆସ। ତୁମେ ଆସ, ତୁମେ ଆସ, ତୁମେ ଆସ। ତୁମେ ଆସ, ତୁମେ ଆସ। ଏଥିରେ କାଣା ଅଛେ ଦେଖ। ଦେଖିଦିଅ। ଆଡ଼କେ ଦେଖିଦିଅ। ହେଲା? ଅଛେ? ଠିକ୍ ଅଛେ। DJ Dinesh. ଖାଲି ଫ୍ରେମ୍। ସାହୁ। ତାସ୍ ପତ୍ତା ଭରଲି ମୁଇଁ। ଆବରା କେ ଡାବରା ଗିଲି ଗିଲି ଛୁ। ଆବରା କେ ଡାବରା ଗିଲି ଗିଲି ଛୁ। ଦୁଇ ସାଇଡ୍ ଅଛେ ବୋ। ତାସ୍ ପତ୍ତା ଅଛେ ତ? ଅଛେ? ଅଛେ କି ନାଇଁ? ତୁଇ ତ ଦେଖିଛୁ। ଠିକ୍, ମୁଁ ମ୍ୟାଜିକ୍ କରିମି। ହେଲା? ଆବରା କେ ଡାବରା ଗିଲି ଗିଲି ଛୁ। ସେଥିରେ ଫ୍ରେମ୍ କେ ସେଥିରେ କେ ଦେଖ। ଓକେ। ତ ଯୋଉ ଆଉ କାଣା ଅଛେ ଏଠି? କିଛି ନାଇଁ ନା। ହେଲା? ନାଇଁ ନା। ଠିକ୍ ଅଛେ, ଆମେ ମ୍ୟାଜିକ୍ କର୍ମା। କାଣା କର୍ମା? ମ୍ୟାଜିକ୍ କର୍ମା। କିଛି ନାଇଁ ନ? ହଁ। ଠିକ୍ ଅଛେ, ପଚ୍ କର ବାବୁ। ଆଚ୍ଛା, ତ ଆଜ୍ ସକାଲୁ ପଇସା ଘରୁ ଆନିଥିଲୁ? ନାଇଁ ଦେଲେ। ଟଙ୍କାଟେ ନାଇଁ ଦେଲେ? ଦେଲେ, ଖାଇଦେଲେ। ଖାଇଦେଲେ। ଯେନ୍ଟା ଆନିଦେଲା ଖାଇଦେଲେ। କିନ୍ତୁ ଖାଇ ଦେଇଛୁ ଯେହେତୁ ଆମେ ବାହାର କରାମା। ଦିନେଶ। ହେଲା? ସାହୁ। ପଇସା ବାହାର କରାମା। 5 ନାଇଁ କରାମା, 10 ଟଙ୍କା ନାଇଁ କରାମା, ଯେନ୍ଟା ଚଲୁଛେ ସେଟା ବାହାର କରାମା। 5 ଟଙ୍କା। ଟଙ୍କା ନାଇଁ, 5 ଟଙ୍କା। ଠିକ୍ ଅଛେ। ଠିକ୍ ଅଛେ, ଏଥିରେ କାଣା ଅଛେ? ଆଚ୍ଛା, ତୁଇ କେନ୍ ଦିନ ଅଣ୍ଡା ଖାଇଥିଲୁ? ଅଣ୍ଡା ସ୍କୁଲରେ କେନ୍ ଦିନ ଦେଇଥିଲେ? ବୁଧବାର ଦିନ ଦେଇଥିଲେ? ଶନିବାର ଦେଇଥିଲେ, ବୁଧବାର ନାଇଁ ଦେ? ଦେଇଥିଲେ କେମିତି? ଆଜ୍ 2 ଦିନ ହଉଛି। ତ କାଣା କର୍ମା? ତୁଇ ଅଣ୍ଡା ଖାଇ ଦେଇଛୁ, ଗଭର୍ଣ୍ଣମେଣ୍ଟର ପଇସା। ହେଁ? ବୋଲେ କାଣା କର୍ମା? ବାହାର କରାମା? ଠିକ୍ ଅଛି। ଭଲ୍ କରି ବାହାରବାର କଥା। ଦେଖିଲୁ ତୁଇ, ଆଉ ଦାଁତ ଅଛି କେଁ? ଦେଖିଦେ, ଟିପି ଦେ। ହେଲା? ମ୍ୟାଜିକ୍ କର୍ମା। କାଣା କର୍ମା? ମ୍ୟାଜିକ୍। ଆବରା କେ ଡାବରା ଗିଲି ଗିଲି ତୁ। ମାରଲା? କେନ୍ତା ଲାଗଲା? ବାହାରିଛେ? ହେଁ? କାଢ଼ି ଦେଲୁ ତ? କାଢ଼ି ଦେଲା? ହେଁ?